ଜୁହାର, ଜୟ ମା ସମଲେଇ। ମୁଇଁ ବରଗଡ଼େନ୍ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ ଆଉ ବେଲ୍ ଆଇକନ୍କେ ବି ବଜେଇ ନେବ। ତ ଯାଉଥିସୁଁ ସକାଲ ସକାଲ ବୁର୍ଲା, ତ ସକାଲର୍ 6 ବାଜିଥିସି ଆଉ ବାହାରର୍ ଭିଉ କିଛି ହେନ୍ତା ଥିସି। ତାପରେ ବୁର୍ଲା ପହଞ୍ଚି ଆଏସୁଁ। ଫାଷ୍ଟ ଇଟା ଗୁଟେ କାଁ ପାର୍କ ଥିସି, ତ ଭଲ୍ ଲାଗ୍ସି ତ ଟିକେ ଅଟକିସୁଁ, ଦେଖସୁଁ। ତାପରେ ପଲେଇ ଆଏସୁଁ ବୁର୍ଲା ଟାଉନ୍କେ। ଆଉ ଛକେ ଦେଖ, ଛକେ ବହୁତ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ କରିଛନ୍। ଏଟା ମେଡ଼ିକାଲ ସାମ୍ନା। ଆଉ ଆମେ କାଁଥିର୍ ଲାଗି ଯାଇଥିନୁ, ହେଟା ଦେଖିକି ଜାନି ପାରିଥିବେ। ତ ଘରକେ ରିଟର୍ନ କଲା ବେଲେ ହେଇଯାଇଥିସି ନ 4:30। ଆଉ ବାନ୍ତି ହଉଥିସି, ତ କାଣା ଖାଇମି ବଲସି ବେଲେ ମତେ ମୋର୍ ବରଗଡ଼ିଆ ଆନିକରି ଇଟା ଦେସନ୍। ତ ମୁଇଁ ଖାଇସି, ଫାଷ୍ଟ କେକ୍ ଖାଇସି, ଗୀତ ଏନ୍ଜୟ କରି କରି। ତାପରେ କେକ୍ ଖାଇସାରିଲା ପରେ ଦେଖି ପାରୁଥିବ ଆମକୁ କୁରକୁରିରେ କେତେ ଠକୁଛନ୍ ଯେ। 5 ଟଙ୍କା ଲେଖା ପ୍ୟାକେଟ୍, ଲେକିନ୍ ପ୍ୟାକେଟ୍କେ ଫୁଲେଇ ନଉଛନ୍, ତାପରେ କୁରକୁରି ଯୁଡ଼େ ଭରି ନଉଛନ୍। ତାପରେ ହେଟା ମାନେ ଖାଇସି ଆଉ ହେଟା ସ୍ପ୍ରାଇଟ୍ଟେ ପିଇସି। ଆସ୍ଲା ବେଲେ କିଛି ବାହାର ଭିଉ ଏନ୍ତା ଥିଲା। ଆଉ ମତେ ଭଲ୍ ଲାଗଲା, ଭିଡ଼ିଓଟେ କରିନେସି ବଲିନି ଆଉ କରି ପକେଇଛେଁ। ତ ଆସୁନ୍ ଆସୁନ୍ ଘରକେ ବାଜି ଯାଇଥିଲାନ 5। ଫିର୍ କାଲି କହେସନ୍, ଚାଲ କାଣା ହେଲେ ନାସ୍ତା ପତର୍ କରିକି ଯିମା ବୋଲିକରି କହେଲେ। ଆମର୍ ଆଜ୍ଞା ନେସନ୍ ଗୁଟେ ରେଷ୍ଟୁରାଣ୍ଟକେ, ତ ସେଠାନେ ମସଲା ଦୋସା ଆର୍ ଆଇସ୍କ୍ରିମ୍ ଖାଇକରି ଭିଡ଼ିଓଟାକେ ଦି ଏଣ୍ଡ।